Travel season ni ko melu dan cishu nai mo Facebook YouTube channel ko like and subscribe lau tha bo ma me ja ba ne no. ပြောပြအဘုံပြောပြတဲဘုံပြောဟေးတဲဘုံကြီးဟိုမင်းကွာတဲဘုံကြီးကမကောင်းပါဘူးနားတော့ပြီမင်းတို့ကြောက်မှာမကြောက်ပါဘူးညာတဲဘုံနဲ့ပြောအေးပြီးရောနော်ပြီးတော့မှငါ့ကိုကြောက်တယ်လို့လာမပြောနဲ့မင်းတို့ဟိုရလေပြောပါစမရှားရှင်နေတဲ့ပြီးရောပြီးရောပြောပြမယ်တော့တော့ဖြစ်နေ โอ้ชิชิโรงอ่ะမျိုးတစ်မျိုးရဲ့အစုံမှာအင်ကြီးတစ်လုံးရှိတယ်ကလေးတွေမင်းစားကြမယ်ဟဲ့ကလေးတွေခေါ်ရရမကြဘူးလားရဲကောင်နေပါလို့နေခဏလေးအမေဒီမှာအမေမီးတွေကိုပုံပြောပြနေလို့ဘာပုံလဲတရေပုံမြင်အမေလေးဟဲ့ တရေဆိုခင်တုံးအောင်ကြောက်ကြကောင်မြန်တရေပုံပြောရတယ်လို့တော့အံပါအံပါကလေးရေရှိမှအိုက်တင်ခံမနေနဲ့ဟိအောက်ကြရေရှင်ညူခေါ်ကြည့်လိုက်ပါလို့မလဲဟောဒါပြောမလဲသိချင်လို့ပေါ့ခင်ဗျာရဲပါအဲ့ပါကြောက်ကြောက်နဲ့ပြောရမလဲလာမင်းစားမယ်အာကိုကြီးကလည်းဘာလို့ကြောက်ရမှာလဲတလောက်ကတော့ပြင်းအောင်ပြင်းသေးတယ်ကဲမင်းကြားရတာနော်ခလေးရေရှိတော့အိုက်တင်ခံလိုက်ပြန်ပြီ ပဲချင်းကြောက်ချီးပါပြီးပြေးလာမလဲဆိုတာစောင့်ကြည့်ရအောင်မယ်ဟိုအဲ့ဒီအိမ်ကြီးကလေအဲ့ဒီအိမ်ကြီးမှာဟိုကိုကြီးကလေအဲ့ဒီ
ရဲ့ရရမတက်တော့ညလေငါတော့သဘာရဲ့အဲ့ဒီရဲ့ဘာဖြစ်လဲစပြောလို့အဲ့ဒီအိမ်ကအိမ်အိုကြီးဆိုတော့အိမ်အိုကြီးဆိုတော့ရမယ်မင်းတို့တော့မင်းတို့ကြောက်မှာဆိုတော့ငါဒီနာလာထိုင်သေးတာနော်မကြောက်နဲ့နော်မကြောက်ကြနဲ့နော်အိုကြီးတယောက်လုံးရှိတယ်မကြောက်နဲ့ကြောက်နဲ့အဲ့ဒါကိုလို့ရှိရင်နော်ပုံပြင်းနားထောင်နေရင်းနဲ့ရှူးပေါက်ချင်တာတို့ยีตอกจินารอผิดล่ะยีตะหยอกแกถั่วมาตั้วเนี่ยเนาะอูเยมาขอตั้วเนาะจําเนี่ยอูเยเดี๋ยวลงชื่อไม่จําเนี่ยไม่จําเนี่ยเออนี่บ่อบเนี่ยแม่ตั้วเอ้ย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 โอยเนาะอบีเอ้ยโอยดิเอ้ยโอยสรเอ้ยไอ้เนี่ยหอมมาเป็ดซีนี่ล่ะบ่အမူရီကလည်းပေါက်ပြဲတကားရွတ်တွေဆိုတာလေပြုတ်ထွက်ပြီးတော့ဒီတိုက်လို့ရှိဝေါ်ဝေါ်ဝေါ်မင်းပစာကိုပိတ်ထားလူကြီးစကားပြောနေမပြောနဲ့ငါလှုပ်ထဲလိုက်မယ်ဟဲ့လာကြသေးဘူးလားโอเคလာပြီမေးလာပြီနမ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 ပြောပဲနော်တာတာအမေတို့ဘာလဲဘာဖြစ်လဲနော်ဖိုက်စားနေပြီတော်နေတော့ဦးရဲပြောရဲသေးပုံများမကောင်းတာပြောရအောင်ဟရာဟရာတော်ပြီတော်ပြီတော်ပြီငါဘာပုံမြင်မှနားမထောင်ချင်ဘူးနော်တော်ပြီတာပုံမြင်ပြောမှာမဟုတ်ဘူးတကယ်တရေအကြောင်းပြောမှာဟုတ်လားဆိုတော့မင်းသိမယ်နော်မင်းသိမယ်နော်မင်းဦးရဲပြောတဲ့ပုံမြင်တဲ့ကတရေကလက်နှစ်ဖက်နဲ့ခြေထောက်နှစ်ဖက်ပဲရှိရမလားတာပြောပြမဲ့ပုံမြင်တဲ့ကတရေကလက်ဆယ်ကြောင်ထောက်ဆယ်ကြောင်းထောက်ဆယ်ကြောင်းနဲ့ရာအေးရဘာလာနေလို့ရပြူရှာရတန်းနေဘူးဘူးဘူးမတော်ပစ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 ထားလိုက်တာပစပစကာကာကာဆယ်ကြောင်းလေဦးရဲ့ခင်ဗျာမအမလတော့နော်တကယ်ပြာမျက်စိဖွင့်လိုက်ကြသေးကြတယ်နော်မီသေးကြတယ်သေးကြတယ်ပြာရုပ်ရောပါမီမီနေမလုံးနဲ့တော့သေးမယ်လို့နေဒီမှာနေကောကဖြစ်တဲ့လူကလေးတွေကစနေတာအမလီခန်းလာကြကဲခမင်းစားခမင်းစားကဲညနေကောင်ခမင်းသွားစားချော့ဟုတ်ပါလားเอ๊ะนานาเปาะหึตะแกเอ๊ะอภิยอบลูนี่ดีเลยอ๋อเอ๊ะหอบๆๆถ้าจะดาเบ้เนาะนานามินิแผ่นละเม้เด้เอ๊ะอันนี้ได้ละเม้เด้เอ๊ะเปาะใหญ่กว่าป่วยกอกตั้วเลยนานะนานาละบินใส่พ่นน่ะเอาอึนดีอ่ะอึนดีแหละตู้ซะบินญัดตะเล่ยาโหดูตลอดเมี้ยใจจ๋าเด้แม่บายอ่ะกูบอกกูเนี่ยตะนักาเบเจ้าเนี่ยจิตสันมีเนี่ยหนีได้ลูกอ่ะอละเปลี่ยนสีพ่นน่ะจ้าลูกอ่ะงาญมาอ่ะกูเฉยไม่เต้นเลยบาเนี่ยเนาะงาญมาอ่ะดิอะจริงลูกไม่หอกตอกบากูเต้นแล้วดูไม่เต้นบากูมาอ่ะเนี่ยบามาชอบเยอะมั้ยเนี่ยซ้าๆยาเอซีซ่าအမေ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 ဘယ်ရောက်နေရလဲ။ဟဲ့ဘာဖြစ်နေတာတော့ဒီမှာရှိနေ။အဘေရလေရှိနေဆိုလေအတက်ကြီးမှလေးတာပေါ့ဘူး။ဟဲ့ဖျားစာရွတ်နေတာချက်ချင်းပြန်ကြည့်လို့ဘယ်ဖြစ်ပါမလဲ။အခါတိုင်းညတယ်ငါစောင့်ပေးနေတာမင်းကကြောက်စရာမီကြမ်းကြမ်းဖမ်းမန်းကိုကြောက်နေတာ။အဲ့အမေကြောင့်လေ။မင်းငါဘာလုပ်လို့တော့ငါဘာလုပ်လို့တော့ဟုတ်တယ်လေမီရဲ့အမေပဲအဲ့ရဝင်းခါနေတားငယ်တော့ကတရေပုံမြင်နေပြောပြပြီးတော့အမေသာမပြောပြဘူးတားတလောက်ကြောက်တတ်မှာမဟုတ်ဘူးအမလေးဖျားဖျားဖျားဟုတ်ပါတယ်ကျမမှားတယ်က
Cuma mari, kau ni mah, kau mungkin sapi, mian mian ai, mian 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 ai mah ngapi ai sih sih kuang, kau ai dong tua. Halo, Nanda. Hai, Nanda. Baik. So, halo, Nanda. Apa ni dia? Lelah dah dia. ตัวนี้ฮันเน่ตมิโร่พี่ไปวะตัวเราตัวดูเลยสู้อะคือว่าก้าวกว่าจ้ะตั้งแต่ตาวารีอันนี้พี่อาสามันจังนะเดี๋ยวยังคงยังตีรู้ว่าแหละมีว่าเปลี่ยนแล้วนี่หรอกูสู้แล้วก็อีบ่มาเลยมาเลยเนี่ยกูน่ะไอ้ก้าสุดแล้วมันน่าเสียนายกูมาเจ้าไม่ทันเนี่ยก้าวเวลาโซดาไปเนาะห้องเลยโซ่เลยตีม้าหมาเนาะนี่หรอจังตัวจ้ะพี่โอ้เนี่ยน่าว่าล่ะคุณเนี่ยมีก้าวเนี่ยนะก้าวมาเนี่ยนี่อะไรอะจังจ้าบ้ามันจะเนี่ยยาวเล
Oh, lepas tu mama biar biar ujian. Ngau biar biar ngalah cuma boleh. Ni apa no? Bayar je di land ya. Yang ni biar mami. Ima, tu besar teh mat tu yang biar biar ujian. Yang mana ni? Land on land boy. Land jono land ni. Mimi ale, ada ada 90 kuat di mana jangan heba mimi. Mimi, dah ke? Kesta? Kamu yang mana land? Eh, mengelir sura alam lalu alam alam lana bi soye miba gam semua bulung mac. Hey, andi biar aja le no. Di leh di tu objek tu wujud tenai jam ni neu jala. Ma. Betul le bahaya biar biar. Harus cai le. Hah? Oh, tu tu biar style lu cai deh lu. Ah biar lah. Ni ale ah luji ah luji ni mo. Tapi ngaruh lu kau biar aja lo. Dilu. บ้าดีโลเลยบ้าดีโลเลยดีโลปงงานอยู่เลยว่ะโอ้ขันซาลุยอะไรเอ้ยเล่ามาขันซาเล่ามาขันซาคุ้มมาขันซาเนี่ยแกตั้มมีอะไรที่เนี่ยลงกาซีอะไรเปลี่ยนมาเนี่ยน่าเลยป่าวเว้ยนั่นล่ะมาเลยเจ้าตาลีที่เจ็ดที่เจ็ดเฮ้ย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 เฮ
ောင်းလိုက်ပြီတဲ့ပြောတော့ဖြစ်မြတ်အားကစားကပောက်လွှမ်းစီရမြည်စံမဟုတ်ပဲရှိအခုကြည့်လေကပန်ပြောနိုင်မယ်ရှင်းအောင်ရှင်းအောင်ပိတ်ကြီးပြည့်နေဟုတ်သေးပါဘူးကွာရက်ွက်တစ်ခုမှကစားကွေးဆိုတာအလကမြေပုံလေးတော့ထားထားတာမဟုတ်ဘူးကွာရက်ွက်ကလူတွေအပန်းဖြေလို့ရအောင်လူအဲ့ချက်တစ်ခုနေနဲ့ကိုထည့်ပေးထားတာဒါကိုဘာမှနားမလဲပဲနဲ့မြေခွက်တွေ့ရင်စီးပွားရေးလုံးမယ်ဆိုတာကြီးပဲအုံတော့မရှိတဲ့ကောင်ဟုတ်တယ်ဒီကောင်တွေပေါင်းစားနေကြတာကွာငါတို့ကအခုဘယ်သွားအပန်းဖြေရမလဲလူတွေကတော့နေနေပါပါငဲညာအောင်မှာပေါ့ကွာ
ငါတို့ကအားကစားမလုပ်ဘဲနဲ့ဘိန်းရှူနေရမှာ။လူဖြစ်ပြီးလူလို့မနေရဘူး။အဲ့ဒါလေတင်းတာပေါ့ကွာ။ငါတို့ကတော့လည်းငါးနဲ့ပုံပြောက်ပြီ။ဟ ्या ။ငါကတော့ကစားဖို့ထွက်လာပြီ။ကစားမှကိုချိန်နဲ့ပဲကွာ။ဟ ्या ။ဖြစ်ချင်ရဖြစ်ကွာ။ဒီမှာပဲကစားမယ်။လာရ။ဟာရဲကောင်ရောက်မလုပ်မလုပ်နဲ့ရော။အကုန်လုံးရှော့ကိုက်ကုန်နေမယ်။မင်းမတည်းမို့တရားစွဲမှာနော်။ဟာ။ဒီနေရုံကကွာ။ငါပြောလိုက်ရင်မကောင်းတော့ဘူး။ကြီးပြင်းနေတော့ရ။ဒီပဲကြီးအုပ်ချုပ်နေသမျှတော့ဒီချက်စိုးနေဦးမှာပဲ။ဟ ्या ။ငါတို့ခုပြသွားကစားမလဲအဲ့ဒါပဲစဉ်းစားကွာအားရမောင်ကတတိယရရမတို့နားမှာလူမနေတဲ့မြေခွက်တစ်ခုရှိတယ်အားဥသွားကြမယ်ဟဲ့မမလဲအေးငါပြောဒီချန်လဲကွာဟာမိုက်တယ်ကွာအကျယ်ကြီးပဲခုတ်တယ်ကွာရှဲ့ပဲကွာOkay, come on, where are? Ha! Biaro, man, come back, wa. Jai, ya, na. Aku ni awak cantik me. Minum ni awak, kau yang payah bayar, tuapiola. Aku tuapiola dulu, me. Eh.ငွေဦးကအောက်မှာကြောက်နေရှိတာ။ဩမေဘိုးရဲ့ကြီးမှာပဲ။ဂန်တူးတို့လာထုနေတယ်။ကပိပိပိ။မင်းအားလည်းလုပ်လို့ပေါ့မင်းကလည်း။ဟဲ့။ဟဲ့။ဒီရန်ကဟာချိုးသွားပြီ။အာယချိုးသွားပြီ။အာ။ဘယ်လိုလဲ။တော်တော်နာလာပဲနော်။ဖြောင်းနေနေ။ငါအဲ့ဒီမှာတန်ငုပ်တွေပါတယ်။ခဏလေး哎哎哎哎呀空一点不能飞脱了吧呀我没有了你跟你老婆去了等一下没事哎呀把路等一下嘛你来现在呢ရုပ်ရှင်တွေထဲမှာတဲလာလို့ရှိရင်ကောင်းကင်ကအဲ့တိုင်းပဲပြောင်းလဲသွားတယ်။ဟေ့ရရရမနောက်နဲ့တော့မနောက်နဲ့တော့မင်းဟုတ်တယ်။အကောင်းကြီးထပ်ဖြစ်ဆိုတော့တခုခုတော့တခုခုပဲ။ဟေ့ရမင်းကမနောက်နဲ့လို့ပြောနေရနော老张，哎，那里边哪里嘛有车了？那对付个 A 来的对啦。A 吧，哇。爸哪来哈？好吧耶。你说说嘞，把那一把嘞。
那你也来了呗？大伙高兴嘛啦？大叔，我也弄了个带烧烤了，不弄？我这个我不明白嘞。姑爷啊，苦力照顾着。哦，我照顾着的。我大妹，奶奶哪嘛心里头都没找到，那。ตีเลยลุกเจียนเดียวเลยทิ้งเจ้าออกมากูเจ้าได้ใส่ถุงไปเอาปอมมาตีรบุนี่เลยน้าสาวน้าสาวกูอยากเจ้าเนี่ยสาวมีเชื่อตัวกลางนักข่าวว่าลุกเจ้ามาพี่ปังมีพี่งาลุกเลยตีรบุไหมเนาะกว่าสักอะไรสักเฮ้ยเฮ้ยก็เขมยังไม่เจ้าบอกแกพายเล็กกว่าน้าสาวเนี่ยเว้ยจะน้อยกันไงลุกเขาตีลุกนายมาไม่ตีกัน要不就多做点来着嘛，哇！啊，不啊嘞，一个高音没戏的啦，把路弄低啊嘛。爷爷，他做那几多事，那难多少数哎？你这样的。这个你是悄悄的，爹妈，爹妈刚说完嘛，我心太忙。你那白露脸呢？啥露啥的？
ดีไซน์อ่ะแล่นนี่ล่ะเว้ยตะมี้โหมามีเยอะตาเว้ยดีไซน์เปียงไล่เอียวรีไดงานนี่ลิยอยอกตั้วมาป้าลูกอ๋อตะมี้ตะมี้ตะมี้เอ๋ใส่อ๋อซีนนี้แหละปีบาเด้มามี้ตลอดเลยเลิกออกไปอ่ะโอ้ตะนี่มามี้ตั๋วละซองชะเน่ซิงคโปร์ตั๋วลงเอาไว้ล่ะมามี้อ่ะไม่ตั๋วละเลิกล่ะไม่หอกตาโหถ้าเนี่ยฮอดอย่างดูเลยอ่ะอ๋อจํานวนน่ะเสียก่อนมากระเหมีย นานาโหดาเล็กๆน่ะเล็กๆไม่ช่วยเลยอ๋อนานาတော့มัมมี่จ๋าโหจนเราคณะๆเปล่าว่ะครับเนี่ยฮะเบลงอ่ะเปล่าไม่รู้เลยอ๋อเปล่าเลยนานาเอ้โหตูเปล่าတော့ก็เลยจนเราตึกไม่เชื่อกูติล่ะโหอปูดิเปล่าเนี่ยเว้ยจนเราทีนี่ล่ะนานาတော့หมวยท้าเปลี่ยนมีทีนะมัมมี่တော့กวนออกมาเว้ยอ๋อดีแล้วมัมมี่อ่ะนานาเปล่าล่ะดิโหตู้มัมมี่อ่ะแหละอย่างนู่ล่ะเว้ยแหละ โอ้อเปลี่ยนมาด้วยมาจริงมัมมี่อ่ะนู้อยู่เลยไปกะมะเลยอเปียวปอกเลยจะเนี่ยเว้ยชิเสียเลยตื้อละวันน่ะมัมมี่ตื้อละวันน่ะเนี่ยอ๋อเลวเยอะเลยเนาะไอ้เนี่ยเปียวเลยเนี่ยนานาอยู่ฉุยท่าล่ะไม่เป็นอ๋อจริงๆมัมมี่เล็กๆเนี่ยยังนู้ล่ะเว้ยมัมมี่อ่ะเลยดูเรียนนู้ดาหมอบุเล็กๆนี่ป่ะยังโหลุพี่แล้วอุ้มนี่ล่ะเว้ยชิเสียเลยอ้ามัมมี่ดีโลอโจเวမျိုးอ่ะ เซลล์ดีอ่ะมาวีไอ้ไล่จีเนี่ยแหละมาวีโอ้โหเลยกูน่ะมาถอดตัวได้กองนี้ล่ะดิมาม่าวีเจซุชินเนี่ยยังตุนี่โหมาม่าวีเหรอย้อนกลับมาดิแม่ๆดูไม่ใช่ดูไม่ใช่อายไปมาม่าวีสกาลีบาลีเปล่าบ่าวอ่ะเนี่ยแหละอ๋อบาเลย มามีดีชิมาปั่นซุบไผ่เนี่ยสะสั่นเลยสุบีง่าเอาใส่ซูเนี่ยล่ะหึถ้าซวยแล้วง่าเอาจ้ายแต่ปิดตาไปบ่าฮ่านี่ก็สกาลไม่เปล่าหรอกง่าเองเนี่ยมาหาตาตาปิดนี่ดิหาตาตาไปปิดนี่ดิน่ะน่ะนี่ง่าเอาตะเกยใส่ซูเนี่ยบ่เนาะ นี่เอาขึ้นมาหน่อยลูกพ่ออ่าเฮาบิเลอาจารย์แลขึ้นมาลุ้นหน่อยในไอ้ไถ่มันเนี่ยนี่หาเลสเซ็ดดิบ้องเว้ยไปมั้ยยิ้มมาลูกบ่มาแน่ลูกก็ขึ้นลุกไปไล่มั้ยปิสิโหรออยู่บ่ลงว่าใส่มั้ยมัดถ่าฮึ
Di sini mungkin ada dua kuno mai. Ha, dah tu ni ngah kuno deh bo. Ha, orang dah lagi kau biasa ay. Baik deh. Ha. Mulai baca. Ah, hobi. Ah, kuno lagi deh. Tapi mana? Ni yang ngah lepas ni dia pun hobi. Ni awi. Okay. Nah, aku pegang, aku pegang. Iya. Ini sesalia. Sesia ni no. Ini saline sui. Siapa ma? Mungkin ni. ลูมาซะล่ะอีนี่คุมาลูโยเล่ลาลงเลยตะเจนน้องว่าแมนลีมานี่แก้ตาแก้ตาแก้ตาแก้ไงอ่ะนี่ไปๆๆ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 
ไม่มาอยู่กูน่ะไม่ปิดหรอกกามะตองจะเสิกสิจอกหมดเลยด้วยอ่ะมันเลิกดอกมันละแจ้งไอ้คลีเนี่ยมันลีตัวจะฉิบาเลยสมมุติเอี้ยเปียงลาเลิกเลยลาแจ้งมั้ยอ๋อลาว่าซุ นั่นน่ะขนาดนี้ป่าวงาดาเลยล่ะมาเปียวเนี่ยอ๋อนี่อะไรหางาเปียวๆเลยเนาะหน่าต่อมาอ๋อฮะบ้ามันเปียวเนี่ยเลยเปียวเนี่ยมะล่ะนั่นน่ะนี่อ่ะเลยไส้ก๊อกเสียเลยไม่รู้นะก๊อกนี่เปลี่ยนมีไส้ก๊อกดาไม่รู้วันเนี่ยล่ะไส้ไม่ก๊อกผิดอ่ะฮะบ้าโหเลยอ่ะไม่ติดไม่ติดตั้วๆนั่นน่ะเอ๋งาเปียวๆเลยเนาะซ้องอ่ะหน้าต่อมาอ๋อฮะเนาะเนาะลูก ย่าจ้องๆเนี่ยมะลูกไม่สิ้นซ้ําไม่ไล่อะกูตะเตะฉะๆเปลี่ยนสิ้นซ้ําจิไล่ดอเลไตเด้ဆိုလို့ရှင်ไล่กายอ่ะหล่นเนี่ยมาปอนเนาะเอ้ปอ
အခုဟာလေလိုက်ကရမလုပ်ဘဲနဲ့မြင်းရုပ်ကြီးကလှုပ်နေတာအမေတစ်သားမြင်းရုပ်ကြီးကလှုပ်နေတာဟုတ်တယ်ဟုတ်ငါတကယ်ပြောတာပါနန္ဒာရဲ့ဟိုနင့်ကမညပါဘူးဟိုအဲ့ဒီကောင်မလေးနေရလေဟိုတကြံလေးနဲ့ဟိုရင်းနှီးတဲ့ဆူယုံလေးပါပဲအော်သူတို့ကငါ့ကိုဗလိုင်းကြီးဝင်လာလုံးတာဟာကဲတာကဲကဲတာကဲဆိုပြီးတောက်ညက်ခဲ့တာမဟုတ်ဘူးလားအဲ့ဒါတော့ဟုတ်ဟုတ်တယ်ဟာဟိုတကြံလေးဆိုတော့ဟာငါလည်းမူးမူးနဲ့ကွဲပြဲပြီးတော့ကားဘောနဲ့ပေါ်တက်ပြီးတော့ကဲတာကဲဆိုပြီးတနေကုန်တောက်ညက်တာအတန်းတောင်းဝင်နေဘာပဲပြောပြောတကြံတော့အဲ့ဒီစော်လေးနေဇရာရှိခဲ့တာရှင်းနေတာပဲလေဟာဂွင်းကလည်းမိုက်ပါတယ်တကြံဆိုတော့ဘာပဲဖြစ်ခဲ့မူးနေလို့ဆိုပွဲကပြီးပြီဟာနန်းနားလည်းဟာ꽌မဲရှင်းပြကမှနေပိုဆိုးနေငါအခုမှနင့်ကြောင်တည်နင်လဲဝါဒနာရှင်မဲဟင်ဘာဝါဒနာရှင်မိမအစ်စ်တွေနဲ့ကြတော့လဲမရှင်းမရှင်းမိမအစ်စ်မဟုတ်တဲ့အချောက်တွေကြတော့လဲအလွတ်မပေးခြင်းဝါဒနာအော်လက်ဆက်တတ်တော့နင်ကငါအချောက်မှနဲ့ဟီဟာလုံနေရအောင်အစာမကြီးဖြစ်နေတာကိုငါ့ကိုအထင်မလွဲပါနဲ့နန္ဒာလေဒီမှာငါဘယ်မိန်ကလေးနဲ့မှလဲဇရာမလျှောက်ဘူးအချောက်မတွေအဲ့ဒီမမီတွေနဲ့ဆိုပိုတောင်ဆိုးသေးတယ်ชอบสวยเลยงาซะเสียตะระวาลูกไปตบท่าล่ะยุ่งมั้ยส่องนี่ฮะนี่อ่ะแหละฮะงาตะเกเปียวนี่ล่ะบาสมมาแกพยาสุมูจุบปิดฮะจ่ายมินเนี่ยจ่ายน่ะเล่นน่ะเว้ยฮะนั่นน่ะนี่งาเปียวอ่ะตะเกไม่ยอมป่ะไม่เปียวเนี่ยนั่นน่ะไม่จ้าได้มูนี่โหนี่ยอมล่ะဘာလို့လဲဘာလို့တော်ကြာမဖြစ်ဘူးဘာလို့ဘာမှမပြရမှာလဲတိုင်တော်ကျိုးတော့ပါလေဆိုလို့မှအယိုးလေးပါမှာထိတော်လားမသိပြမှာပြောက်လားပြဒီလိုပြပြပြဒီလိုတိချေသွားတာဘာမှမပြဘူးလေဒီတစ်ခုလုံးလည်းနေရဲသွားတာပဲအရန်နာနေလားဟင်စိတ်ကန်းတော့မှဖြစ်မှာပေါ့တက်မှတ်နေပါလေရိုက်ကြမယ်နော်ယူရနာနာဒီဟောဘာလို့ဒီလောက်စိုးရိမ်နေရလဲနန္ဒာမြင်မှာအရမ်းချစ်တယ်ဟာကိုကအာကိုတကြီးနဲ့ပြောမိတာအမေသာပြဿနာရှာသေးတယ်လေဒီတိုင်းဆိုရင်တော့ညာညာအိယာမှာတော့ကြောက်လာပြီအဲအမေခုမှတရရတယ်အမေမှာဆရာတယောက်ရှိတယ်သူ့စီကိုသွားမေးကြည့်ရအောင်ကေပါအောင်ဆရာကြီးကျမတို့ဘယ်လိုနေလို့နေရမှန်းကိုမသိတော့ပါဘူးကျမတို့လေနောက်တစ်ခါဆိုရင်အသက်ပါထွက်သွားနိုင်တယ်အမလီရင်းမသေးပဲနဲ့ဟိုကောင်ကအရင်သေးမှဆရာကြီးကျမသားလေးကတဆေကိုဘာကြောက်တယ်လဲမမင်းနဲ့ဒါကြောင့်ဘသူမှမသိရင်အပြတ်သားရှင်းပြပါရှင်အဲ့ဒါနောက်တစ်ဆင့်လေအရင်ဆုံးတရေရှိမရှိဆိုတာသိကြအောင်လို့လုပ်အောင်မယ်အခုခင်ဗျားတို့ကိုချုပ်အစီရင်လေးတွေပေးလိုက်မယ်ဟုတ်ကဲ့ဟုတ်ကဲ့ကျုပ်ပြောတာတွေတေချာမှတ်ပြီးတော့သွားကြပါ။ဒီအိမ်မှာဒုနှစ်ယောက်ကလွှဲရင်ဘယ်သူမှမရှိရဘူးတဲ့။အဲ့ဒါဘယ်နဲ့လုပ်ကြမလဲ။ကလေးနှစ်ယောက်ကတော့ကိစ္စမရှိဘူး။အမေသာရဲကောင်းမှမှာပြဿနာ။ဟမ်ညန္တာကကော秘密ဒီလိုလုပ်မယ်ဘာဖြစ်လဲသမီးမောင်မြတ်တူနဲ့ပြန်လာကြလို့လားဩမဟုတ်ရပါဘူးဖေရေဒီအကြောင်းတွေကိုလေသမီးနောက်မှအေးစစ်ရှင်းပြပါမယ်ဟိုအခုတော့လေသမီးပြောသူလိုသာလုပ်ပေးပါကောင်းပါပြီသမီးရေကောင်းပါပြီစိတ်ချပါဒါဆိုဒါပဲနော်ဖေအမေโอเคပဲဟမ်ခလေးတွေကိုရောဘယ်လိုလုပ်ကြမလဲဩအဲ့ဒါရပါတယ်မေဟိုသူတို့ဆီယာမအင်ကိုလေတ냐ကြီးပို့ထားလိုက်မှာပေါ့ကဲကဲဟိုအချိန်ရှိုံလို့ရှားလိုက်ပြန်မှာအေးနန္ဒာကြီးနန္ဒာဟဲ့ရဲကော
နာနာကိုတွေးမိလားဟောသူ့ခန်းထဲမှာရှိမှာဗောမိုင်ဘာဖြစ်လို့လဲအိမ်ပြန်ခိုင်းမလို့ခေဗျာနာနာရေနာနာဟာမမမခခခနာနေဗောမိုင်ခခနာနေဗောမိုင်ခခနာနေဗောအမနာနာကိုဘာလို့ပြန်လွတ်မှာလဲမိုင်ဩအဖေစီကဖုန်းလာတယ်သူ ਹੀ တက်နေလို့တဲ့အနာမလည်းတယောက်မှမရှိဘူးဆိုတော့သူပြန်မဖြစ်မှာဗောဟောဟိဒါဘာဖြစ်သွားတာတို့ဘာဖြစ်ရမှာလဲမိုင်နန္နာလည်းကျွန်တော်နဲ့ကခုမှပူပူနွေ့နွေ့ပဲရှိသေးတာနန္နာကပူပူနွေ့နွေ့ကြီးပြန်သွားတော့ကျွန်တော်ကပူပူနွေ့နွေ့ကြီးပြည့်ချန်နေမှာပေါ့နင်းလေးဟဲ့တရက်နဲ့နေပြီပြန်လာရင်လည်းရပါတယ်ဩတရက်နဲ့ဆိုတာနဲလားအမရဲ့တရက်မှာ24နာရီမိနစ်နဲ့တွက်လို့ရှိရင်1440စက္ကန့်နဲ့တွက်လို့ရှိရင်3460400တော်ပါတော့တော်ပါတော့ပြတ်မနေပါနဲ့တော့ဒီလောက်တောင်မှဒီမခွဲနိုင်မခွာရဲဖြစ်နေတယ်ဆိုရင်နေမလိုက်သွားလိုက်ပေါ့ဟာအမတကယ်ပြောလားကျွန်တော်တကယ်လိုက်သွားမှာနော်ဟောတကယ်ပြောတာပေါ့啊我拉你了妈耶。露露露你露我可听不清你娘你干的多啊妈。OK,OK,OK, 到底到底到底。给三年来要出去是要妈的才散露的呀。但你吧把他散露我们。把他妈走第一家给我给我背来的背影的老鸡。他也没事有所有心把妈妈骗我。တရေတရေရှိတေးကြတာပေါ့အမေရလေဟိုကျုပ်တက်လိုက်တာအရင်မဲနောက်တစ်ခုလုပ်ရအောင်မေလေအမေရလေဒုတိယအဆင့်ဟာရှိနေတယ်ဆိုလို့ရှိရင်သူကိုအန်ရယ်ပေးနိုင်မပေးနိုင်သိအောင်လုပ်ရအဲ့တော့ဒီစီမီးကွက်ထဲမှာအလေးနိုင်ကိုထုံးပြီးတော့မိတော့ကပုံမှန်အတိုင်းပဲဘာမှမဖြစ်ဘူးဆိုလို့ရှိရင်သူကိုအန်ရယ်ပေးမှာမဟုတ်ဘူးငါတော့မလုပ်ရဲဘူးတော်ပြီတော်ပြီတော်ပြီမိရကြီးလို့ငါမလုပ်ရဲဘူးတော့ငါမလုပ်ရဲဘူးမလုပ်လို့မရတော့ဘူးလေမေဟိုဒီအရာလေးဒီအိမ်ထဲမှာရှိနေမှာတော့နှိမ့်ထုံးမှရမှာပေါ့မေနေလို့ရတယ်မရဘူးသိရအောင်နောက်ဆုံးလောက်ရမှာကလက်ညိုးထိတ်ကိုဓာတ်နဲ့လီပြီးအိမ်ဘဝကလေကားမှာသွေးဆက်တစ်ဆက်ချင်းချကြည့ခုနလေးမှပြန်အောင်လုပ်ပါသမီးရဲ့ဟာဒေါ်လေးတော့ပြန်အောင်ပြီသူတို့ကဘယ်သွားအောင်မလို့လဲဟောဟိုနန္နာကလေအဖေနေမကောင်းလို့ပြန်လာအဲ့ဒါကိုရဲကောင်ကအဖို့လိုက်သွားတာဟဲပြန်လာကြပါလားဒေါ်တော်တို့ကတရက်နေ့ရက်နဲ့ပြန်ရောက်မယ်တောင်းမထင်ဘူးဘယ်လိုလဲနေကောင်းသွားပါလားမမကသာနေကောင်းပြောတယ်အဲ့လောက်ကြီးလည်းမဟုတ်ပါဘူးဟောนี่ไม่ติดเป็นไปได้ชอบเปียวนี่ล่ะเลยโหงาบ้ามาไม่ผิดเป็นเนี่ยหนูหลุดป่ะมะเก๊ะ
နားလိုက်ကြအောင谁收买了？လေတန်းကတပြူဟလာစောစောကအခန်းထဲကိုလာခေါ်တော့ကတော့မလိုက်ရင်စိတ်ဆိုးမလေးပါလေဟင်နော်ဘာဖြစ်လို့ကိုရဲ့အခန်းထဲကိုလာခေါ်ရမှာလဲကိုရဲ့နော်ယူကြောင်မူကြောင်လာလောက်နေချစ်တာနဲ့ယူကြောင်မူဖြစ်တာမှန်စက်တော့တော့ဟုတ်ပြီဆက်ပြန်တော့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 ရောက်ပါဒီတိုင်းတို့လုံးဝမပြတ်နိုင်သူပါပါဆိုไม่อยากว่าตะคาเลยป่ะเนาะဘာဖြစ်ဖြစ်မြင်ဘူးလားဒါကဘာဖြစ်တာလဲပြောတဲ့ပုံစံကလည်းကြောက်စရာကြီးတခြားလူတယောက်ပြောနေကြနေရတယ်ခုနကပုံစံအတမျိုးသူ့ဝဲနန်းကျင်နေဆိုဒီကပေးလည်းနန်းပါမှန်းလည်းမသိဘူးအမေကောင်းမမညာသူကသူရွာချပြီးပေးတော့ငါပေးပြီးတော့ခုမှငါ့ကိုလာပြစ်လာတင်နေနဲ့
ဟောပါဒီမှာတိတ်ရွှားနေလဲတင်းသာယူလိုက်တင်းသာယူလိုက်ငါ့ကိုလာပြီးမပြူဆွဲနဲ့ ကျန်တဲ့နိုင်မယ်ဟဲ့နင်တို့အနှံ့ကိုကြောက်ခါပြီးပြီအေးငါအကြောင်းကိုကောင်းကောင်းကြီးသိစေရမယ်ဟဲ့ เนี่ยเลยเฮ้บลูผิดเปลี่ยนล่ะเลยง่ามวยนี่ปีมาเปลี่ยนมั้ยสุบิ๊ดอะคู่เปลี่ยนมาเปลี่ยนเนาะเลยเปียงซาอีอีเลยบลูผิดจ๋าล่ะเลยนี่ง่าก็บ่มาไม่เปล่าหรอกล่ะหึเฮ้นี่รู้เนี่ยเอาฌานผิดท่าจ๋าล่ะไม่ใส่มาวุตั้วตัวเปลี่ยนจินแล้วเปลี่ยน กองลุบบ่เมียรองาเปลูเม็ดหน่าปะหยามั่นตองบ่ติแกเมเมยะบัตเตอร์เพรสเซนต์เวเปมาจ่ายตาอยู่ตะยงเตยงแม้อยู่มาบ่เมียตั๋วจ๊ะๆลุษิ่นนี่อมิเป็ดเจ็ดที่ไข่นี่มาซูโลอะมะลีเป้บ่แม้สุบังกะตะมียะเป้เมียนี่บ่ามีเยกองเนาะยีเป้ไล่โอเค
တော်အော်မဒါလေးကဘယ်လောက်လဲအဲ8,100ပါလောက်လိုက်တော်ဟိုဒါလေးကဘယ်လောက်လဲအဲ9,000ပါညီဗျာဟဲ့ဘာတွေယူနေတာလဲကြည့်ဗျာကြီးကအနီရောင်ကြိုက်လို့လားအနီရောင်ဆိုမုန်းလို့လို့လုံးဝမကြိုက်ပါဘူးကြိုက်ပါတယ်ဆိုမှမာလူဒီမဆန်ဆန်အနီရောင်လေးကဘာလဲရှိသေးလဲဟုတ်ကဲ့ပြကျမလိုက်ရှာကြည့်ပါမယ်ဲရဲကငင်းတော်တော့ကြည့်ဗျာကြီးကြိုက်တဲ့အရာကြီးပါတာကြီးရွေးလိုက်ပါရင်ဟုတ်ကဲ့မင်းဟုတ်ကဲ့ဒီဝန်ဆက်လေးတော့ရှိရဲ့လာလိုက်တော့အာကနာဟဲ့ဘယ်လဲအမေသားတော့လေနောက်ဆရာမရှိကြံဖန်နောက်နေတယ那娱乐面了谁念下就拉撒了哼得要了够个补丁啊娘阿妹诶乐哦乐哦好嘛阿妹到路上完整点喏好吧耶大牛的屋子里了家里啥人了嗯嘿嘿家完了我去三家里去三好歹去三嘛泰山嘛都压撒了我们拿了骗你也不理他老们的你啊你啊我有个别的我没有来哦没八楼的来没八楼的来的我们没呢你过年变几个啊多宝贝啊下头乖宝贝啊多宝贝你这个女的跟我们别提妈妈哪里来路边听哪包哎哪里是啊多用单用哪里คุณเนี่ยยกจ้าจิผิดไปไอ้เช็คก็ไม่ชื่อตั๊ะโอเคโอเคตั๊วมาพี่จ้าอืมอเมอเมตาจี้อ่ะดิป้องมะนี่เปียไม่ติดหรอกนี้อ่ะแหละตะမျိုးบาเด้งัดต้าก็ไผ่ตาบาอิကိုင်းနေမာရီဒီမှာအမောပြီစားပါအောင်ရှင်ငါမြင်နေဟဲ့နေပါရှာနေတာလက်ကောက်တွေပြောင်းနေလို့လက်ကောက်တွေပြောင်းနေလို့ဘာလက်ကောက်လဲရွှေလက်ကောက်တည်းလားဖန်စီတွေပါမေးရဲ့လှလို့ဆိုပြီးတော့ဝယ်ထားတာအခုရှာမတွေ့ဘူးဖြစ်နေတာမိမိယူဆော့သေးလားဟာမယူပါဘူးဟာဗီဒီယိုထဲမှာတေချာထည့်သိမ်းထားတာအခုဘယ်ရောက်သွားမှန်းမသိဘူးဟာちゃちゃ
ทำยูเรมูยาจาฟีลาเรมลาลาเรมลาลูกโยซาแกมีไม่เอาหรออ๋อตะแกเปียวก็ลายอย่างใจแม่นายอ่ะดิจ๊อกเสียไอ้เมจ้าหวยปูเนี่ยจ่ามีล่ะเว้ยแม่อ่ะดิอาชีสิทธิ์ซะဖြစ်หมดเว้ยกูตะกาก็เลยเมียกูก็หลุดเลยกูแลเมจ้าหวยเปลี่ยนมีล่ะมามาดิมาไล่จริงมะโหดตีพี่แล้วมาเดี๋ยวแลเมจ้าซอลี่ดีน้าเล่มมานี่ตะเกยชื่อนี่อะกูไปยอดแล้วไม่ได้รู้เบยยอดมาแล้วตู้ค้านมานี่มาบ่มาหูมาหูเดี๋ยวจ้าเนี่ยกูจะไปจ้ะกูจะไม่รู้อ่ะเราดีท่าไม่ละไม่ติดกูแกก็ซีบายหลุดได้เนี่ยมาซีบายตะแต่จีไปหลุดเนี่ยคิดหมดตกซีบายเนี่ยอยู่ตะแฟกก็เลยดูมวยหลุดไปซวยไปหลุดเลยจ้ะဟုတ်တယ်လုပ်ငန်းอ่ะย่าได้อโจမြတ်တင်เนี่ยออเรนจ์ရှင်းထောင်လာမျိုးတွေဝန်ထမ်းတွေရဲ့အရေးသွေးတိုးတက်ဖို့အတွက်ပြန်လည်သုံးမှာမျိုးတွေတော့ရှိတာပေါ့ဟုတ်တယ်လားကျွန်တော်ပြောချင်တာလေဟဲ့လားပရိဒါလုံမန်းတွေအများကြီးဖြန့်လို့နေမှာစာပညာရေးထောက်ပံ့မှုပေးတာမျိုးဆိုရင်နော်ဥပမာဗျာဈေးကြောင်သားကိစ္စတွေပါပြောဈေးကြောင်သားကပိုရေးပါတယ်ဆိုတာမျိုးတော့မလုံးနဲ့လေဗျာကျန်တဲ့လူတန်းစားအသီးသီးကလည်းသူတိရနဲ့သူရေးပါတာပါပဲอืมတူးချင်းထက်အများနဲ့သက်ဆိုင်တဲ့အလုပ်ကပိုကောင်းမယ်လို့ထင်တယ်လေဥပမာပေါ့ရှင်ဖုန်းတော်ကြီးစာတင်ကြောင်းတွေကိုလာဆင်ထောက်ပံ့တာမျိုးဆိုရင်ရောကောင်းတယ်ဗျာဒါဆိုရင်ကျွန်တော်ဒီလိုလေးလုပ်ကြည့်အောင်ฮัลโหลเจ้าจ๋าเจ้าจ๋าไอ้กูเปลี่ยนมาแค่บ่าโอ้บ่ผิดเลยล่ะกว่าอ๋อเย้กองนี่เย้กองเนี่ยอาจารย์ก็ပြောမလို့กูนี่มาเยจี้อ่ะซีวีลงดิแหละฮะชิ่นี่กิษาชิ่นซีวีแต่ปู่พี่ก็เยจี้ด่าเนาะชิ่นน้องจ๋าก็ไม่ผิดปู่อะกูจะเปลี่ยนมาแค่ไปเนี่ยชื่อช่วยติดมาเว้ยอ
ကဲအဲ့မှာပဲကြည့်ကြပြီတော့ ဘလို့ဖြစ်တာလဲကွာဖေဖေဖေကြာကြာရရကြီးကဘလို့ဖြစ်သွားတာတုံးဘလို့ဖြစ်သွားတာတုံးအမလေးဒါကြောင့်မို့သူကမိမအဝစားတွေကိုကြိုက်နေတာကို ငါတို့လေဆက်လွန်းလွန်းလဲတာတိလိုက်ချင်တာပဲတိလိုက်ချင်တာပဲမင်းတိရကြာပြီလားဟောဟိုတလုံးလေးလက်ကောက်တွေယူဝတ်ပါတယ်လို့ပြောသားပဲအဲ့နောက်ပိုင်းသူ့မတင်ကားနဲ့စောင့်ကြည့်နေတာသူ့ရဲ့ကြောဘူးတွေထဲမှာနှက်ခမ်းနေဘူးတွေမိတ်ကပ်ဘူးတွေတွေ့တော့မှလက်ဖူးလက်ချက်မိအောင်လုံးဝဖြစ်တော့မယ်ဆိုပြီးတော့ ကွာငါလက်ညောင်းလာပြီ။ညာကြီးအချိန်မလို့တန်ရှင်းလောက်ရတာဗျာ။အလောရတာပေါ့ကွာ။မင်းကမလုပ်တာငါလည်းငါအားရချိန်လောက်ရတာပေါ့။ပြောခုံးလေးတခြားဆင်းအောင်လုပ်။ဟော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 ဟ
没料的，看他妈天台见的，俺老婆对比。好的，俺老来对比比。哼，哦，对你差比薄。哼，哈哈哈哈哈，笑话来了，对着来对别的那么细吧。好嘛，明天俺老婆不听你的了，没咋把出头了嘞，没咋比着上你了呢，啊？等来三。 你不是不知道，不知道，你来三都表里来喏。哎呀，俺没呀，弟弟，咱把我来，快点，把我来，快点，你让俺哪都改的，好啦。啊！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 啊
ไอ้บ้าพี่เลยไม่แก่เลยนะแค่นี้ซูล่ะไอ้ล่ะอึดอ่ะไอ้เจ้าที่กองก็ป้ายลาเจอนี่อ่ะปุ๋งเซงโหอ่ะตะเทนโหลคุยโหลI'm sorry.
ชิโลเนราหน้ามากาวุฒิเชมเมตันตันจิปันงาใส่ชั้นตาดูงาเนอีงาอปตุมาลาบิหนอกเสบบ่จู้ซาแน่หนอ
你妈擦的！妈擦也干呢，闹什么了？哎，不能玩了，不能玩了！哎，阿妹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 ，阿
ตอนนี้เด็กโอ้ยเอาลูกสิดอลลี่สกาวตีจะจานน้าทองเจ้าเนาะจ้าล่ะมันนี่จะมาหรือซาซาอะไรสิจ้าไหมเนาะสิจ้าสิจ้าโอเคถ้าสุดตัวเจ้าตัวเจ้าหรอ มาเบียวเฮ้แน่นะงาเบียวเราตีชาวนาเถ้างาคู่มันยิ่งเนี่ยดูคลิ้นเนี่ยกับบอดดี้ไม่ไรดินี่ตีชาเท่าไรอู๋เนาะเป็นเราจะมาเลยตู้จะเอาเราลงมาเลยโอ้ไอ้ไรมีไม่ในบ้านเนี่ยเฮ้ท่าไรอ๋อเฮ้แน่นะนี่เจ๊เขาที่มาเลี้ยงแม่อู๋เนาะเจ้าว่าไม่ไหวตู้จะเอาเบียวมีบ้านเนี่ยจ้าเจ๋งนี่มันตีบ่าวเฮ้เจ๊เขาว่าลีตัวโตแต่หน้าบุกเอาหนา โอ้โหลุงเดียจีเมียดอมูลาโตปกติทางก้อนนั่งก็ตบบ่ได้มาเรื่องวิทยาพิยางอาจูเนี่ยตัวว่าวิชาชีตองเสียบ้านดีแล้วก็นั่นมีอย่างอะไรก็โอ้โหดูดาอาเวียนยาวนักเชี่ยวปุ๊กันนี่โต เสียชีวิตอยู่เช่นยักษ์สิเอามางาอุ้มยามกันเลยสานะงาชีวิตกูลาซังลาซัง
ကျွန်တော်ကြောင့်ဖြစ်တာမဟုတ်ဘူးလားမင်းကပဲကောင်းမနိုင်မလားငါပဲရအောင်ခေါ်နိုင်မလားကြည်ကြသေးတာပေါ့ဟဲ့ ကျဆန်းကျဆန်းတော့ငါပြောနေရတော့ဟုတ်လားမိတ်ဆောင်ပါဘာလို့ဟုတ်လူများသားမင်းရွှတ်နေတာတွေကိုအခုချက်ချင်းကြားလိုက်စမ်းအိုးဘာလို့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 
เจ้าหน้าที่เสียหายเลย
Dega. Mereka milih dokah yang ini. Dokah yang ini. Sanjang. Kau lulus aja dah lulus ni. Jangan bini. Lulus sama. Lulus jasa sama. Hello. 别来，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 别
Hello, Pippi. Who went my day and was in it at home? Who are them have it? Do you want them have it? Palomia! Tuadeura! Less up that door. Minga like him, hope. Come on, Momo, Pishin on the yard. Yah, yah, and in a Pishin. ก้าวสู่ว่าบัวย่อมหนีจากเรามามันไม่จ่าชินแล้วก็คันไหนคันซ้ำไม่สาก็มูละเปลี่ยนซ้ำป้าป้าเอ๋ไม่สิอ่ะไม่ดีมาป้าเจ๊ดป้าไม่สิเจ๊ดเอาเงินละนี่น้องไปเยอะไปเลยป้า别呢，三爷该出票，我愣那样出票，那我呢？少干差了一张。阿妈，明年过来的阿康姐呢？都买了，明白？ Mina show like that, Matthew's in it. I'm going to go to the house. No, Pusa. Minga Badule. But who thou badger now she painted Ale? Malayo. Malum, Johnny. See how you do the pure. I got one, son. Then you do that. To do that. Do you know what's here? Cenut nama ya, mama tak tahu. Kami, alunga, dah dah luwe, kau bari. Lumai lumia, jipok kau asyik dekuk.
Banya taraga tu pyo pe ko tu nya tai go de lo A chika mo lang chi wa lo Pyo de ko ko Pyo de ko ko Mong lay mo sai mo ku ne A ku lo nyu We melo dream ting gay to the need jinga pyori mong kong ma le tia ni zalali rui twin the day Homotate! Sapsakoji! Oye, mata, mine ngara e nyama to ngai. Chawalisi! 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 Min ba o she khoe le ko. Ana, wa, ba ma le she. Min chao tok kha da ro ma ma hu lo. Chao cha le bi, chao cha lo ni le. ตะมึงบีเลยเปียซ้อมมาล่ะเลยต้องตังบ่ขะมียะรู้เวมาป่าจ้าซ้อมมาเนี่ยเปียจอกอ่ะแช่เนี่ยหลุลุ้งนี่ได้กองเปียเป็ดเนี่ยอฉ่อไปขอมากันน่ะอยู่จ้ะเฮ้ยเมกูถั่วตั้วเฮ้ยจะตะยีไม่ชี้เลยกองน้าไปต้อมอ่ะเปียมล่ะเนี่ยเว้ยเว้ยว้าเฮ้ยเมียดีแล้วบ่เนี่ยงาน้าไปต้อมอ่ะเมียนี่ว้าถั่วตั้ว อาจจะลงงูเนี่ยแหละตายอุดเวตาเฮ้าเฮ้ยแม่ลาวิเฮ้ยงาตาลีอ่ะติ่งเลยมาตาด้วยไปเข้าซวยจ่อไปล่ะ ดีเนี่ยตอนน่ะเฮ้ยชมมาวะเฮ้ยดีมามาตาเนี่ยอดุนี่โหไล่ล่ะเฮ้ยเอาชูบ้าชูนะชูชอบกูบอกเผื่อกว่าเดี๋ยวมาโชว์โหเฮ้ยอะไรตัวนี้เผื่อ哟，你好，我好着。
ตาเลียปုံมันหมดจําไม่ผิดสู้อ่ะเนาะอั้นอ๋อนี่ล่ะตาเลียปုံมันหมดจําไม่ผิดสู้อ่ะเนาะอภิเณมีอ่ะอู้ถุยเด้เต็มมาอ่อมเนี่ยเนี่ยปิจิเสียบ่วีเจ้ไม่ช้ําน่ะใบแม้แหละมิตรตะยาจีมาได้ตัวบาอภิอ่ะ ကိုယ်အပေါ်မှာလည်းနားလည်မှုရှိရဲ့သူအရှိအအောင်မှာကိုယ်တခင့်သားသမီးအရှင်လေးတယောက်လိုကျွေးမွေးပြူစုဆောင်ရှောက်ခဲ့တယ်ကိုဘွားကိုမြေတောင်မြောက်ပေးခဲ့တယ်အရွယ်ရောက်လာတဲ့အချိန်ကျတော့လေအဖေခြေစူးချောင်းမယ်ကိုဝါသနာပါတဲ့အလုပ်ကိုလုပ်ပြီးကိုချစ်တော့ဖို့ကိုရည်တည်နိုင်ခဲ့တာ ခုဆိုဆိုင်ရရတဲ့ဝင်ငွေတွေနဲ့အိမ်စိတ်ကိုထောက်ပံ့ပေးနိုင်နေပြီဆိုတော့အဖေလည်းအေးအေးချမ်းချမ်းနဲ့ပကြီးဆွဲနိုင်ပြီကိုတက်တက်ပညာလေးနဲ့အဖေတို့ကိုပြန်ပြီးလှုပ်ကျွေးနိုင်ခဲ့တာဟုတ်တော့ကိုအချစ်တတ်ဆုံးပဲဆွဲပါဦးဘေးရေဒီမှာအဖေတို့အတွက်တတ်တာဝဲလာတယ်ရက်ကောင်းတော့လာကြပါ ดีดูทีอะไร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 
be la gong go echo 1 2 3 do she do mien bai le gu bai lu di su ba zu lu a do sao lu sui da jia ya xi yan au ba a sin ya a dai piu lu de pu bu lao le de pu o dia ba xin oh tong pu bi no ok ma ma အင်းစားမကောင်းလို့တမိပြန်လွှဲပေးလိုက်မယ်နော်အေးအတိုင်အေးအဘယ်နှတန်းရောက်ပြီလဲတမိက၈တန်းပါအော်ဟုတ်လားဟုတ်စားချက်လို့ရရလားအင်းရောက်ပြီစားချက်ချိန်မရှိဘူးမမရဲ့အတော်ခိုင်းတာကြီးလဲလုတ်ပေးရသေးတယ်ဟုတ်အတော်နဲ့အတူတူနေတာလားဟုတ်ကဲ့မိဘတွေကဆုံးသွားပြီလေဆောင်ပါ။ရှားမောင်းလား။ဘာလို့ကြလဲ။ရှင်တို့သိတရားလို့နေပြီနော်။အလကားကြီးကစားနေတာတရက်လည်းမဟုတ်ဘူး။ဆောင်ပါ။ဘလို့နေလာလဲပြောတယ်။ငါပါပိုင်ရရဲ့လို့။ဟာဟာဟာ။ဖေ။ဒီမှာလဲမမေတရား။မမေ။ဘလို့လဲ။ဘာကြရဲ့တော့။ဟုတ်ကြည့်ရမို့လား။ဟာ။ဟာ။ဟာ။ရန်ပညာလိုချင်တဲ့ကလေးပေါ့ကိုကပညာရေးတပိုင်းတစ်စာဖြစ်ခဲ့တာဆိုတော့စာကြိုးစားတဲ့ကလေးတွေကိုချစ်တယ်မိတော်မြောက်ပေးခြင်းနဲ့ဒါကြောင့်လဲဝေဝေးကိုမွေးစားဖြစ်ခဲ့တာပေါ့အာမင်းတမီးဒီလုပ်တွေအားလုံးကမမီးပါတာမမီးလုပ်နိုင်ပါတယ်တမီးရဲ့တမီးလေးအစားအုပ်ဝယ်ပြီးဆက်ရမယ်နော်ဟုတ်စီးပွားရှာလို့ရလဲကောင်းနေတော့ဘဝပညာရေးအတွက်လူလီသေးမရှိအောင်ထောက်ပံ့ပေးနိုင်ခဲ့တယ်ဝေဝေကလည်းစာတူတယ်လေ
โจเล่โจซ่าเลยเซรันอ๋อมีรอฟาวเดชั่นตะคู่อ่ะไปได้နိုင်ငံชาปินาတင်สู่ยาเลยมัมมี่มัมมี่มัมมี่ตะมี้เลยနိုင်ငံชาปินาတင်ฟูยาเลยมัมมี่เอ๊ะตะมี้နိုင်ငံตัวเราเมฮู้ล่ะตะมี้ตะมี้ก็ไม่ตะมี้อ่ะเลยตะมี้เอ๊ะเมียกูน่ะเลยเนี่ยเสียมาล่ะเปียวตัวอ่ะล่ะว่าตาไล่ดาตะมี้เอ๊ะมัมมี่ว่าตาไล่ดาทํามาตะมี้ ဒီပွဲလေးမှာအားလုံးသိကြတဲ့အတိုင်းကျမတို့ဖောင်ဒေးရှင်းကပညာသင်ဆုရရှိပြီးနိုင်ငံခြားမှာကျောင်းသားတက်ကြမယ်ကျောင်းသားကျောင်းသူတွေကိုချီးကျူးဂုဏ်ပြုတဲ့ပွဲလေးပဲဖြစ်ပါတယ်ရှင်ဒီပွဲလေးမှာကျောင်းသားကျောင်းသူ၁၀ဦးအနေနဲ့အထူးဂုဏ်ပြုဆုရရှိတဲ့ကျောင်းသားတဦးရှိပါတယ်သူကတော့ဝေဝေးလို့ခေါ်ကြတယ်မောင်ဝင်လွန်ပဲဖြစ်ပါတယ်ရှင်သူ့ရဲ့စူးစမ်းအားထုတ်မှုသင်က
ဖြစ်ပါတယ်အခုကာယကံရှင်ဖြစ်တဲ့ဝဝေးကိုအမတ်တရားစကားပြောကြပေးဖို့စင်မြင့်ဘော်ကိုဖိတ်ခေါ်ပါတယ်အားလုံးပဲမင်္ဂလာပါရှင်တမင်းအနေနဲ့တမင်းရဲ့စူးစမ်းမှုကိုအတိအမှတ်ပြုပေးကြတဲ့အတွက်တမင်းအရင်နဲ့ဝမ်းသာပါတယ်ကျေးဇူးလည်းတင်ပါတယ်ရှင်ဒါပေမဲ့ဘဝတယောက်တည်းကိုအတိအမှတ်ပြုဖို့လည်းမလုံလောက်ပါဘူးဘဝရဲ့မမေကိုပါအတိအမှတ်ပြုမှပြီးပြည့်စုံပါပါဘဝဒီနေ့ဒီဖင်ပေါ်မှာရည်တည်နေနိုင်တာဘဝရဲ့မမေကြောင့်ပါမမေရဲ့လမ်းညွှန်မှုတွေမမေရဲ့စူးစမ်းမှမှုတွေကြောင့်ဘဝဒီနေ့ဒီနေရာကိုရောက်ခဲ့နေတာမင်းဒီနေရာနဲ့မမေကိုကြောက်ပါတယ်မမေဒီကောင်ချုပ်အနေနဲ့ကျေးဇူးတင်ချင်တာကတော့ဝီဝဲကိုလောင်စရာပြောင်စရာတတဝါတကောင်ကိုတဘောထားခဲ့ကြတဲ့လူတွေပါသူတို့တွေကြောင့်ဝီဝဲရဲ့မခံချင်စိတ်ကိုတွန်းအားပေးခဲ့ကြတဲ့အတွက်အားလုံးကျေးဇူးတင်ပါတယ်လို့ပြောချင်ပါတယ်ဝီဝဲမိခင်ချင်းအခုချိန်မှာမိခင်တရားတွေနဲ့ပြောစရာတခုခုရှိလိမ့်မယ်လို့ကျမတို့ယူဆပါတယ်ဒီဆီဇန်မှာမပါပါနဲ့မတရားအစကားလေးတစ်ခုပြောကြပေးဖို့ဖိတ်ခေါ်ပါရစေ။စင်မြင့်ထက်ကိုကြွားခဲ့ပါစေ။ခုနကျမသမီးလေးပြောသွားပါတယ်။သူ့ကိုရီစရာလှောင်စရာတရားဝါတကောင်လို့သဘောထားပြီးဆက်ဆံတာမျိုးကိုသူခံခဲ့ရပါတယ်။ကျမလေးတော်လေးကိုစိတ်မကောင်းဖြစ်မိပါလေ။အားလုံးမြင်ကြတဲ့အတိုင်းပါပဲ။ကျမတို့နှစ်ယောက်စလုံးကမိမရှာလေးပါ။ခေးတွေပေါ်လေ။ကျမနားမလဲတာခေးတယောက်ဖြစ်တယ်ဆိုတာ။ဘာဖြစ်လို့နှိမ်ချင်ကြတာလဲ။ဘာဖြစ်လို့လှောင်စရာပြောင်စရာတရားဝါတကောင်လို့မြင်နေကြတာ။ကျမတို့တွေကလူအတိုင်းဝိုင်းအပြင်ဘက်ကလူတွေမဟုတ်ကြပါဘူးရှင်။စာနာနားလေတတ်တဲ့လူပိတတဲ့ခံစားတတ်တဲ့နှလုံးသားရှိတယ်။လူတွေကလူတွေပါပဲ။ရှောင်လွှဲလို့မရတဲ့အတိတ်ကဝကြွေးတွေကိုခုဘဝမှာယောက်ျားမကြာမိန်းမမကြာဘဝနဲ့ပေးဆက်နေရတဲ့သူတွေပါရှင်ကျမအဓိကပြောချင်တာကလေဂေးဆိုတာပြစ်ပယ်ရှုံးရှားရမယ့်လူဒန်းစားတရားမဟုတ်ပါဘူးကိုချင်းတရားကိုတန်ဖိုးထားပြီးတိတ်ခါတမာတိရှိတဲ့ဂေးတွေရိုးရိုးသားသားနဲ့စူးစားရုန်းကန်ပြီးနေပေအတီးတီးမှာထိတ်တန်းရောက်နေတဲ့ခေးတွေလက်ညှိုးထိုးမလွယ်ရှိနေတယ်ဆိုတာကိုမမေ့ကြပါနဲ့ကောင်းတယ်ဆိုးတယ်ညံ့ညက်တယ်ယုံညံ့တယ်ဆိုတာလူသားတိုင်းမှာရှိနေတဲ့သဘောဝတရားတွေပါခေးဖြစ်တိုင်းနဲ့အထင်မသေးကြပါနဲ့လူတစ်ယောက်ကို
သူ့ရဲ့ကိုချင်းတရားကိုပဲကြည်ပြီးဆုံးဖြတ်ပေးကြပါလို့ကျမတိုက်တွန်းပြရစီဟိုဂျုံချိတ်တုံးလေးမှာမိဘဖြစ်နေတဲ့သူတွေကိုကျမမေတ္တာရက်ခံချင်တာလေးတခုရှိပါတယ်ရှင်တကယ်လို့များပေါ့နော်ကိုရဲ့မိသားစုအသိဝိုင်းထဲမှာကျမတို့လိုလူဒန်းစားမျိုးများပါလာခဲ့မယ်ဆိုရင်သူတို့လေးတွေကိုအပြစ်မတင်ပါနဲ့ပြစ်ပယ်မထားကြပါနဲ့ရှင်လူမှပြုပြင်ကြောင်းလဲလို့မရတဲ့သူတို့လေးတွေရဲ့စိတ်အခြေအနေကိုနားလည်ပေးကြပါမိသားစုရဲ့လွေးထွေးတဲ့မေတ္တာဆိုတာသူတို့လေးတွေအတွက်တိတ်ကိုလိုအပ်ပါတယ်ရှင်အကျဉ်းလေးအရေးကြီးပါတယ်ကျမတို့လိုစိတ်ဓာရာတွေရပြီးမှရှင်တန်ကြီးပြင်လာခဲ့ရတဲ့ဘဝမျိုးနောက်လာမဲ့ကလေးတွေကိုကျမမခံစားစေချင်ပါဘူးရှင်ကြုံလည်းမကြုံစေချင်ပါဘူးမကြုံပါစီနဲ့လို့ပဲကျမဆုတောင်းရင်းနဲ့ဒီကုန်းချုပ်ပါရရှင်ကျေးဇူးတင်ပါတယ ရှိရင်လေစာကိုပဲစူးစမ်းရမယ်နော်တမီမိမိကလေတမီကိုအရန်မျောလင့်ထားတာတမီလေးနိုင်ငံခြားပြန်လာလို့ရှိရင်မိမိရဲ့စိတ်ကူးအိမ်မက်တွေကိုတမီပဲအကောင့်တွေပေါ်ပေးရမှာနော်မိမိမာလေတခြားရည်ရွယ်ချက်တွေရှိသေးတယ်တမီရဲ့မိမိတက်နိုင်လာတဲ့တနေ့ကျရင်အစွန်ပြစ်ခံလူငယ်လေးတွေအတွက်ပရာဟိတကြောင်းလေးတစ်ချောင်းရင်ပြီးတော့မရှိစင်ရဲ့ဒါလေးတွေအတွဲကုသိုလ်ဖြစ်စေခံလေးတစ်ခန်းရင်မိမိကဖွင့်ပေးခြင်းသေးတာသမီးရဲ့အရာကြောင့်လဲကို့အကြောင်းကို့တည်တဲ့တငယ်ချင်းတစ်ယောက်ကသူတေခါနီးမှာသူအမွေရထားတဲ့ခြံကိုဈေးတက်တက်တတာနဲ့ရှောင်းလို့ရှိရာလေးတွေပုံဩပြီးဝယ်ပြစ်လိုက်တယ်လေဘိမေကံတရားကိုမျက်နှာတာမပြီးခဲ့ပါဘူးစကူအိမ်မက်တွေအကောင်ထေဖို့ဖို့နီးလာပြီးဆိုပြီးဝမ်းသာလို့တောင်မှမဝသေးပါဘူးပြဿနာပေါ်လာတော့တာပဲတတတတဘယ်ဝန်ထမ်းချန်ထဲမှာဘယ်ဝန်ထမ်းမသိဘူးချန်လာရှင်းနေပြီဘာပြောရဲမစားရဲ့ဒါငါချံငါချံလေးကိုငါခွင့်ပြုချက်မရပဲဒီလိုဝင်တယ်အေးဒီလိုပိုင်နဲ့ကျူးလို့မှုနဲ့တရားစွဲမယ်ရောက်လေငါတို့ပန်လူကျူးလို့မှုနဲ့တရားစွဲမယ်တဲ့ကြည့်လားကြည့်တော့လေဟုတ်မလို့လို့ပါလို့လို့နဲ့လက်ဆက်တတော်อาจารย์ชาจารย์ไม่มาใจบาล่ะกัวมามีอ่ะแหละโดดาอ้าก็มามีอ่ะ2မျိုးတက်တယ်กัว2မျိုးတက်တယ်มัน2မျိုးกว่าเนี่ยมามีเลยอ๋อ
ินทาสินทาโอ้ยเอาซะบ่ได้บ่จะมาละบ่ได้บ่งาป่ายเนี่ยฉันเนี่ยมาบ่าโนใส่หมูล่ะท่องน่ะเลยเปียวเลยโหนี่งาเปียวรู้เปียวนี่เนาะโหตนเราอ่ะดิอลูตมาดิบ่าโหตนตริยะดีจังว่าไล่ไปตั๋วชินโหลจ้องทาชินยาละบ่าเนี่ยนี่เราตะทีอ่ะกระทุเลยงาเปียวမင်းကဘာသူလဲမင်းကဘာလဲပြောတာဟမ်ရှင်ဆိုင်ဘုတ်ထောက်ထားတဲ့ဒီကကျမပိုင်တဲ့ဒီအေးပိုင်ရှင်မရှိပဲပြစ်ထားတဲ့ချမ်းဆိုပြီးတော့ပိုင်ရဆိုင်ရနဲ့ပေါင်းစားမယ်တော့မကြံနဲ့နော်ပိုင်ရှင်မသိခင်ကျမကိုယ်လည်းရောင်းသွားတာအေးရှင်တို့အားလုံးကိုတရားစွဲမယ်ပေါင်းစားတဲ့ကောင်တွေကိုလည်းပြောအောင်လုပ်ပြမယ်အော်မင်းတို့ကခဏလေးပါတင်လို့ရပါဦးစားရီนี่คนน่ะปัดแต่สายสารเนี่ยอกลงอยู่กันเนาะไปต่อขะเปียပြောบ่มายาสวยจองตะคุกๆတော့ลွယ်နေနေပြီตอนเนี้ยဒီมีคนน่ะปัดแต่ไปใส่หมู่ฤสายสารเนี่ยเค้ายังมาชื่อแล้วชื่อล่ะบ่สายเยอะสารหมู่นี้เนี่ยอกลงชื่อจริงๆอ่ะงารู้ว่าทําไงโอ้ကျွန်တော်ဟိုဘက်ကမှားတာရှိရင်ကျွန်တော်တောင်းပါမယ်နော်လို့ပြဟိုကျွန်တော်မိမရဲ့မိုးနေ့လက်ဆောင်အတွက်ကျွန်တော်ကလည်းဒီမျိုးဘက်ပြေပို့ပြီးလက်ကအဲအခုလို့ဖြစ်လာလိမ့်မယ်လို့လည်းကျွန်တော်မထင်ခဲ့မိဘူးအဲ့တော့စိတ်မရှိဘူးပြလာကိစ္စမရှိဘူးဒီမှာမိကွက်နဲ့ပတ်သက်တဲ့စာရေးစာတမ်းတွေပါကျွန်တော်ဆိုဒီဟာတွေကအတုများဖြစ်ခဲ့ကျွန်တော်ဘက်ကဘာမှဆက်မလုပ်တော့ပါကြည့်လိုက်ပါ Oh sorry sorry こう大連を通やすは大丈夫かどうか
ဒီလိုလုပ်မယ်။ချောင်းလုံးသားမျိုးလိုက်တာ။ငါဒီတိုင်းလုပ်လို့မရဘူး။အကောင်ကြီးပေါ်လာတယ်။အကောင်ကြီးစီရင်ရှုတာပဲ။သူတို့ထားမဲ့နေတာအကောင်ဆုံးနေရာဖြစ်တယ်လို့ရှိတယ်။ ဆိုတာဆရာမစင်သားကြည့်ပါဘုရားမှုဆိုတာဟုတ်တော့ဆရာလက်ခံတာဒါပေမဲ့မကားမှုဆိုတာအချိန်တန်တဲ့တနေ့ပေါ်လာလိမ့်မယ်ဒီကိစ္စဒီမိသားစုနဲ့ဘာမှမဆိုင်ဘူးသူတို့ဆက်ပြီးနောက်ရက်နေတာမျိုးငါလုံးဝလက်မခံနိုင်ဘူးနော်ဆရာကတားဒေသာဒီနေ့ဒီအချိန်ကစပြီးဆရာဟာ นี่แหละอုတ်ทิ้งดูจิตตัวไปเสียแห่อเม่งงูนี่ก็นากันยาเสียจม้าไม่เข้ามาได้เสียแห่จม้าก็ไล่ได้อย่างนี้เนาะน้อเสียเนาะจม้า มันจะอยากแก้ไงอ่ะครับเสี่ยจม้าเนี่ยตัวช่วยเร็วจม้าเปลี่ยนมีไม่ใส่อ่ะไม่ชินจม้าที่บัวมาไม่มีเบี้ยสิเสี่ยเนาะเสี่ยเนาะจม้าตัวเราเปลี่ยนมีกระเลยซะจิโนดีหมูเร็วกว่าไล่ ထထချုပ်ထားပြီးပြီဘုရားငါစုဤမိတ်ဖြစ်စီယာဤမြာဤအာနာနမင်းကြီးလေးပါဤအာနာဖြစ်သည်သူ့မိပြီဆိုကျမတို့ဇာကိုဒုက္ခထက်မပေးနိုင်တော့ပါဘူးနော်ဆရာတရုတ်ကဧက ดูแลนี่ก่อนลาๆๆตู้เงินเนี่ยเมสิโหลากัดอ่ะสรุปดีสัมมาเมตตาครับเนี่ยตะนัวอ่ะลงมาเมลงมาดูจ้ะนี่เนี่ยดูไม่ได้ป่ะครับ ต้องแย่ไม่ปี่ไม่ชินไม่ช่อเอาตะนี้อูปะทันโกจิยั่วมาโอเคๆต้องแย่จ่อมาชุ่มเลยสุยินตูก้าวหย่าหมวนหย่าอูหยอดตั้วพี่แล้วลุจิตั้วเลยโอเคๆต้องแย่ไม่จ่อเกินชุ่มมิยินเมสิยั่วลาพี่แล้วตองจันเลยมั้ยอ๋อตะดิทานโอ้ไม่จ่อไม่จ่อตลอดจันเนาะโอเคๆพอดีปั่วซะโดดมั้ยอ่ะโอเคๆพี่จ่ะมาพี่จ่ะ Thank you.
ခင်ဗျာလက်ပြာကခင်ဗျာကိုပြန်ချက်နေတာအခုခင်ဗျာဘာတွေလောက်ခဲ့တယ်ဆိုတာခင်ဗျာပဲသိမှာပေါ့ကိုလောက်ခဲ့တဲ့ကောင်းမှုမကောင်းမှုတွေရဲ့အကျိုးဆက်ကကိုနောက်ကိုရေးလို့လိုက်နေကြတယ်ဆိုတာလောကရဲ့နေ့မှာပဲလေခင်ဗျာရှောင်ပြီးလို့လေလွတ်မှာမဟုတ်ဘူး ไอ้สามอ่ะกว่าเอาลุเป้จ้าบ้ามาตั้วมั้ยลุเป้เฮ้ไม่ได้หรอกเนี่ยเฉยสิ ตุ๊กเมียดีโลบัวมีโหยาวเป็นเป็นบ้างมั้ยอเนยยงกันลาแกยาดาตุ๊กบัวนี่อฉิจ้าတော့มั้ยဆိုတော့အချိန်ကြာပါမြေခွက်ကလည်းမတရားအသိခံရလူလေအသက်ခံရနေလူကံကဒီလိုဖြစ်ဖို့ပါလာတာဘာတတ်နိုင်တာလဲကိုယ်နဲ့လက်မဆိုင်မင်းနဲ့အမေရလေအဲ့လိုလိုမပြောပါနဲ့အမေရမတရားအလောက်ခံရတဲ့သူကအမေအမျိုးသားဆိုရင်အမေဘယ်လိုလုပ်တော်ပါတော့ရဲကောင်းကြီးတော်ပါတော့ ပြဿနာတွေပြီးလို့အေးအေးဆေးဆေးအိပ်ရမလားလို့အောင်းမိတယ်ဘာလို့ရှောက်ပြောနေတာလဲဟုတ်တော့ဒီအချောင်းကွာသူ့ချောင်ဆွဲပြီးငါတို့ဒုက္ခတွေပေးနေတာဒင်းလုံးကိုဖော်ပြီးတော့လေတနည်းမှမီးဆိုးပြလိုက်ရပြဿနာအေးသွားမှာ
ไปยาบีโลดําปัดทาเนาะมาไล่จ้าเฮ้ยตะละมะลุงเลยตะละมะลุงเลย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 ตะละมะลุงเลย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 มะลุง
ยังยังโอ้เจสุติมาเรงง่ามองเย่บังลีโรมิตาซูตุกขาปีเกมิเรตัวมะมาอุคุลุปานอย่าว่าเลยเปล่าลูมาตะโบมาท้าว่ากูอาลูปีตั้วไปบ่เลย กูยังดูแลซาจิเลยอะลูกจินทร์ไม่แม่ดูเต้ยพิจิเนี่ยดูเยสันฮาริวสบีอกองเต็มมาพอไหนนะฮะลูกดูวันนี้เลยล่ะสิมากองมาพิบานเลยตัดได้ตัดได้พิจิเนี่ยสุดเลยสันฮาริอาลูกตัดได้กูซะ จะนูอารมณ์เลิกไปบ้างไหมจะแกจะแกเดี๋ยวรับบ้างวิวินเนี่ยได้ไม่รู้ฮอริมีเพื่อนผมมาตาตาเต็มยิ่งจีมาเรื่อยสุดเลยปราฮิตาเกียร์เนี่ยกูดูพี่สิกันเศร้าปอกูปอลาเซียเมลูจะนูกระดิบไปบ้างเดียว ว่าอะไรทำกันมาเหรอว่าอะไรด่าโอ้เอริสเอาอุ้ยปีตัวนี้จะมาดูเมียอุ้ยปีบ้านเนาะดูเลยตารู้ข้อจริงหรือเปล่าเอริเฉียงใจดูสุดดังจีนัดคู่เวชีเอ ไปหาปลาเลสุรอกิวกิวแต่เมียกูดูเก่ามุกสู้ๆเจ้าที่เลี้ยบัวอะไรมายาวจ้าสวยเนี่ยยาวจ้าสิสิไม่มาสวยเนี่ยไม่มาสิสิที่เดบัวไปใส่ยาบาลูอีลูดูสุดดังมา จุ้ยสุราดูเต้เจ้าตัวนี้ที่กูว่ามาที่กูเสียใจในแก่ราสุราเราพูดว่าใจที่ดูอภิสูรเนี่ยมันจะว่าเราเปล่าเนาะไม่ใช่ไหนเราว่าอุตตะ Thank you.
माजी दादा हा अटे का अचू बे जाओ दी बवा मा मई मशा फिया बे को भाई ओजा सिवारी सुन लो दी पे बेगा खले रुने से ये नुआ बा दूरी द्वे खो लो या अजय आवा दाली दखु लुरा पे द्वारे सिरना सिंह या बा दी लो अम्या रेगा द्वे को कोजू को सुन लो भी अने ना खाने सैदा मेवा बरा हिदा सैदा तनी आफे मेम्यादे सैदा लु खो बा दी मेम्यादे सैदा सोरा बेलो लु म्यो मा शिया मे लु महो बाबू यादू आना शिव मै मेम्यादे सैदा मशीरे दूरे शीदलो बवा अचे ने नई बाबे मै मेम्यादे सैदा ने अत शिने दूरे ले अम्याजी भा नहीं जा रहे सैदा शीरे दुआ को अड्वे सेंजा निरे अच्छे मा निम्य दे सैदा शीरे दुआ तछा दूरे अड्वे सेंजा रहे अकूले तक माजी दादा हा मई में शाप से बे में निम्य दे सैदा शीरे दूटी आप से दे भे बवा भे अच्छे ने भे याव याव निम्य दे सैठा पंशिने हा चैने दूरे थे गाउंडलों तारे सोरा तदी प्याले डाबे राजा मो दगाजी दगामा जीरो आलों ले निम्यादे सैठाने पराहिदा जो ते वो सांयन नंजा बाजी लो टाइटों बारे के जीजे छाया ओं इम्यादोसे पराहिदा गिहाने कुदुबे सेगा टी सांयन मा दी लुरा अलू दगा मा दा ने मिदाजुरु अद्वे जेने यखु प्यू लौद्या कामु कुदो सुजु अफो बागागो अम्या पे वे बाधी अलू दगा मा दा रो मिदाजु ने दगवा आलो कुदो अम्या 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 युरो मुजा बागो नो तारू तारु तारु कुदो अम्या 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 युरा